ཡ་དེ་ནས་དེ་རིང་ང་ཏང་ཨི་ཁ་ཀོན་ཕ་རེན་སི་ཨ་ནི་མི་ཊིང་ཡོད་པིན། དེ་ནང་ང་དེ་ནས་ཟངས་དཀར་སབ་ཌི་བི་ཞན་ནས་དེ་ནས་ཨོ་ཕི་སར་ལྷན་རྒྱས་དང་དེ་ན་ཙོགས་ལ་ང་ཏང་བློག་ང་ཏང་BDC་ཅེར་མེན་ལྷན་རྒྱས་དང་དེ་ནས་སར་པঞ্ᱪ་ནམ་བར་དར་ཚང་མ་དེ་ན་མི་ཊིང་ན་ཚང་མ་ཐུགས་ས་མཛད། དེ་ན་མི་ཊིང་ན་ང་ཏང་ཨེ་ཇེན་ཌ་གཉིས་ཡོད་པིན། དེ་ནས་རྒྱ་གར་གཞུང་གི་འཆར་གཞི་ང་ཏང་གཉིས་ཀ་དེ་ནས་མི་ཊིང་ཁ་ང་ཏང་ཚང་མ་ཨི་ཁ་འཛོམས་ཏེ་ཡོད་པིན། དེ་ན་གཅིག་བིག་སིད་བྷ་རད་སངྐལཔ་ཡ་ཏྲ་ཟེར་ཁན་ནི་དེ་ནས་ང་ཏང་འགོར་འགན་ཁ་ཞིག་ང་ཏང་གཅིག་ཡོད་པིན། ཨེ་ཇེན་ཌ་གཅིག། དེ་ན་ཅི་ཚོ་ཡང་གཉིས་པ་བོ་ང་ཏང་དེ་ནས་བི་ཤྭ་ཀརྨ་སི་ཀིམ་ཟེར་ཁན་ཅིག་གོ་ཝར་མེནཊ་ཨོཕ་ཨིན་ཌི་ཡ་ང་ཏང་ཡང་འཆར་གཞི་གཅིག་གཉིས་ཀ་ང་ཏང་དེ་རིང་ཨི་ཁ་མི་ཊིང་ནང་ཌི་ཊེལ་ཞལ་ལྟ་སོང་། དེ་ང་ཏང་སི་ཀིམ་གཉིས་པའི་ཁ་ནས་ཟངས་དཀར་རི་སབ་ཌི་བི་ཞན་ནང་ཙམ་ཞིག་ང་ཏང་མི་མང་ཡོད་དེ་གུན་ལ་ཀ་ཟུག་ཞིག་ཕན་ཐོགས་ཡོང་ཅེ་ནོག་དེ་སྐོར་ལ་མ་ཞིབ་གསལ་གྲོས་བསྡུར་སོང་། སོང་པ་དེ་ནས་བིག་སིད་བྷ་རད་སངྐལཔ་ཡ་ཏྲ་ཟེར་ཁན་བོ་དེ་ན་ང་ཏང་གོ་ཝར་མེནཊ་ཨོཕ་ཨིན་ཌི་ཡ་རྒྱ་གར་གཞུང་གི་དེ་ནས་ཕླེག་ཤིབ་སི་ཀིམ་མ་ནས་མང་པོ་ཞིག་ཡོད་དེ་ནོག། ཨོན་ལའིན་སི་ཀིམ་མང་པོ་ཞིག་ཡོད་དེ་ནོག། དེ་ཚང་མ་དེ་ནས་ང་ཏང་དག་ས་15་ཇན་ཝ་རི་ཚག་པ་པུ་ར་སེ་ཅུ་རེཊ་ཅོ་ཅེས་སི་དེ་ནས་གོ་ཝར་མེནཊ་ནས་ང་ཏང་ཨ་ཟུག་ཞིག་ཊར་གེཊ་ཅིག་བོར་ར་མཛད་དེ་ནོག། ང་ཏང་UT་ཨེཌ་མི་ནིས་ཊྲེ་ཤན་དེ་ཀ་ང་ཏང་ཨ་ཟུག་ཞིག་གི་ཊར་གེཊ་བོར་ཏེ་ནོག། དེ་ཚང་མ་དེ་ནས་ང་ཏང་ཌི་པཱརޓ་མེནཊ་ཚང་མ་དེ་རིང་དེ་བོ་ཀམ་པི་ལིཊ་ཆ་བཅུག་ཟེར་ཏེ་ང་ཏང་ཨིན་ན་ཐག་ཆད་དེ་ནོག། སོང་པ་དེ་བིག་སིད་བྷ་རད་སངྐལཔ་ཡ་ཏྲའི་ནང་ང་ཌི་པཱརޓ་མེནཊ་ཚང་མའི་ཀོན་སརན་ཀ་བོ་ནི་དེ་ཨ་ཟུག་ལས་གུན་ན་མཉམ་པོ་ལས་འབྲེལ་ཡོད། ཁོང་ནི་ཌི་པཱརޓ་མེནཊ་ཚང་མས་དེ་ནས་ཡུལ་ཚང་མ་སོང་སྟེ་ཨེ་ཝེར་ནེས་མི་ཚང་མ་དེ་ནས་དེ་སྐོར་ལ་ཧ་གོ་སལ་ཅེས་ཨིན་ནོག། དེ་གུན་ལ་ང་ཏང་ཤེ་ཌུལ་ཌེཊ་ཅིག་ང་ཏང་བོར་ཅེས་ནོག། དེ་ཌེཊ་གུན་ཁ་ཚང་མ་པབ་ལིག་ལ་སོང་སྟེ་དེ་སྐོར་ལ་ང་ཏང་བཤད་ད་མཛད་ཅེས་ཨིན་ནོག་སི་ཀིམ་སྐོར་ལ། དེ་ཚང་མའི་སྟེང་ནས་དེ་ནས་ང་ཏང་འཆར་གཞི་ཚང་མ་པུ་ར་ཀམ་པི་ལིཊ་ཆ་ཅེས་སི་ང་ཏང་རེ་བ་ཨིན་ནོག། དེ་ནས་གཉིས་པ་བོ་ཟེར་ན་ང་ཏང་བི་ཤྭ་ཀརྨ་སི་ཀིམ་ཟེར་ཁན་བོ་ན། དེ་ནས་ཐོ་རེ་ཏ་རིག་15་ཞག་ག་ཊུ་རིསཊ་ང་ཏང་བྲག་བན་ལ་ཡི་ཀོན་ཕ་རེན་སི་ཧོལ་ནང་ང་དེ་ནས་ཌིས་ཊྲིཀ་ཨིན་ཌས་ཊྲི་སི་དེ་ནས་ཁོང་ཨ་ཟུག་དཔོན་པོ་གུན་ནི་སྐྱོད་ཅེས་ཨིན་ནོག། ཁོང་ནི་དེ་ནས་ཌི་ཊེལ་ཀ་ཟུག་ང་ཏང་ཟངས་དཀར་ནང་ང་དེ་ནས་ཨར་ཊི་སན་ཡོད་འགྲོ། ཀ་ཟུག་ཞིག་ང་ཏང་ལག་བཟོ་པ་ཙམ་ཞིག་ང་ཏང་དེ་ནས་ཟངས་དཀར་ནི་མི་བཞུགས་སྟོན་ན་ཤིང་ཁན་ཨིན་འགྲོ། ཚེམ་ཁན་ཨིན་འགྲོ། དེ་ན་ཙོགས་ལ་ཐག་པ་ཨིན་ཐག་འཐག་ཁན་ཨིན་འགྲོ། སུ་ཞིག་ང་ཏང་ལག་བཟོ་པ་ཡོད་ན་དེ་ནས་དེ་ཙོགས་གུན་ལ་ང་ཏང་ཌིས་ཊྲིཀ་ཨིན་ཌས་ཊྲི་ཕྱོགས་ནས་དེ་ནས་ང་ཏང་ལོན་སལ་ཅེས་ཨིན་ནོག། དེ་སྐོར་ལ་ཞིབ་གསལ་དེ་ནས་ཏ་རིག་15་ཞག་ག་ཨིན་ད་ཊུ་རིསཊ་བྲག་བན་ལ་ན་ཨེ་ཝེར་ནེས་ཀེམཔ་ཅིག་ཡོང་ཅེས་ཨིན་ནོག། དེ་ནང་ང་དེ་ནས་ཙམ་ཞིག་ང་ཏང་ཟངས་དཀར་ནི་དེ་ན་ཙོགས་ལ་དེ་ལག་བཟོའི་ནང་ང་ཏང་ལས་ཅོན་ཡོད་ཁན་ནི་ང་ནི་མི་མང་ཚང་མ་དེ་ན་ཙོགས་ལ་ང་ཏང་སར་པঞ্ಚ་ལྷན་རྒྱས་དེ་ནས་ང་ཏང་པঞ্ಚ་ལྷན་རྒྱས་དེ་ནས་BDC་གུན་ཚང་མ་དེ་ཀ་ཐུགས་ས་མཛད་ན་དེ་ཀ་ནས་ཨིན་ཕོར་མེ་ཤན་གུན་ན་ནི་མཛད་ན་མ་ཕན་ཐོགས་ཆ་ཅེས་ཨིན་ནོག། དེ་ནས་ངས་རེ་བ་ཅོན་ཚང་མ་དེ་ཀ་ནས་ང་ཕན་ཐོགས་མ་མང་པོ་ཞིག་ལེབ་ཨིན་འགྲོ། ཚང་མ་དེ་ཀ་སྐྱོད་ད་མཛད་ན་རྒྱལ་ལ་ཆ་ཅེས་ཨིན་ནོག་བསམ་རག། ཇུ་ལེ།